ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ. ເຂົ້າມາສວນເນາະ ເຂົ້າມາເປັ່ງນ້ຳໃສ່ອ່າງ ເພາະວ່າມັນບົກໄວພີ່ນ້ອງ. ສາຍຜ້າຢາງຂາດຢູ່ລຸ່ມພຸ້ນລະ ແລ້ວກໍເຂົ້າມາເກືອປາເລີຍ. ຄືນເກືອຮັກສວຍຈັ່ງໄດ້ອອກມາ ອີ່ແມ່ອອກມານາພີ່ນ້ອງ. ປາຕາຍໄປສອງຕົວນີ້ ນີ້ຫາກໍເອົາຂຶ້ນເມື່ອກີ້ນີ້ເດ້. ໜ້າຊິໂຕມັນເຫງົາເມື່ອວານນີ້ພີ່ນ້ອງ ຫຼືວ່າໂຕທີ່ມັນຕາຍຫັ້ນແຫຼະ ບໍ່ປ່ອຍລົງແລ້ວມັນຈົມລົງໄປເລີຍ. ສອງໂຕນີ້ແຫຼະໜ້າຊິແມ່ນ ເພາະວ່າເມື່ອວານນີ້ມັນຕາຍໃໝ່ໆ ແລ້ວປ່ອຍລົງແລ້ວມັນຈົມໄປນຳອັນປາເປັນເດ້. ຄືນນີ້ມັນມາລິໃນໃບບົວນີ້ແຫຼະ. ນ້ຳນະບໍ່ໄດ້ຮ້ອນເດີພີ່ນ້ອງ ຫຼາຍຄົນວ່າຢ້ານປາມັນຕາຍ ນ້ຳມັນຮ້ອນ. ທີ່ຈິງມັນບໍ່ໄດ້ຮ້ອນເດີ ເພາະວ່ານ້ຳເລິກເດ້ ເລິກແມັດປາຍພຸ້ນ ມັນເລິກແຮງນ້ຳ ກໍເລີຍບໍ່ຄ່ອຍຮ້ອນ ກໍເຢັນປົກກະຕິ. ໂອ້ຍ ມີນ້ຳພຸໃຫ້ພ້ອມ ປາມັນກໍມາຫາຍໃຈໃນນີ້ແຫຼະ. ບອຍລອງປິດນ້ຳພຸເບິ່ງ ພໍປິດນ້ຳພຸແລ້ວປາມັນກໍ ມັນຫາບ່ອນຫາຍໃຈບໍ່ໄດ້ເດ້ ລອຍເດ້ ເດ້ພີ່ນ້ອງ. ຜັກຕົບນີ້ມາລາມາຖິ້ມລົງ. ປາ ເຫັນແຕ່ປານິນກັບປາຕະພຽນພີ່ນ້ອງ ປາເດ້ ລອຍງຽບໆ. ມັນປົບຄົນມັນຍັງຢ້ານຢູ່. ບອຍເຂົ້າມາໃສ່ທໍ່ນີ້ ສະລອຍວ່າຢ້ານມັນຊັອດເພິ່ນວ່າ ກໍເລີຍໃສ່ທໍ່ນີ້ໄວ້ ຢ້ານຢຽບ ຢ້ານຢຽບຂາດເນາະ ກໍເລີຍໃສ່ທໍ່ໄວ້. ຊ່າງອຳມາລາກໍກຳລັງຂຶ້ນໂຄງຂ້າງໆ ສັ່ງເຫຼັກສັ່ງຂອງມາອີກລອບ ເປັນເຄື່ອງປູນມາ. ວັນນີ້ແມ່ລວຍໜີຫຼານອອກມາສວນ ກະດຽວເພິ່ນໄປຢູ່ໃສພີ່ນ້ອງ ອອກມາຕັ້ງແຕ່ເຊົ້າໆ. ກິນເຂົ້າແລ້ວບໍ່ຍາຍ? ກິນແລ້ວ ກິນແລ້ວ. ຫຍ້ານີ້ ບໍ່ ກໍຈັກໜ້ອຍຊິເຂົ້າແລ້ວພີ່ນ້ອງ ເພາະວ່າມາອັນນີ້ຊື່ໆ ມາເປັ່ງນ້ຳໃສ່ຄອງຊື່ໆ ແລ້ວກໍຊິເກືອປາ. ຕົ້ນອັນນີ້ບອຍກໍເສັດ ດຽວຂັງຮົ່ມໃຫ້ມັນອີກກ່ອນ. ເລີ່ມແດດເຂົ້ານຳມື້ນຳມື້ພີ່ນ້ອງເບິ່ງ ທາງໜ້ານີ້ຍັງບໍ່ມີຕົ້ນຫຍັງປູກເນາະ ເພາະວ່າຖ້າອັນນີ້ສາຍຢາງກ່ອນ ກັບຮອດຍາມເດືອນ 6 ຈັ່ງຊິປູກຫຼາຍໆ ພີ່ນ້ອງ ມັນຈະບໍ່ຍາກຫົດເນາະ. ປູກອ້ອມພຸ້ນແຫຼະ ປູກຫຼາຍກໍບໍ່ໄດ້ ຍາມນີ້ຮ້ອນ ຫົດຍາກ ລາກສາຍຢາງ. ກົກກ້ວຍ ໃຫ້ແຕ່ມີກົກກ້ວຍບ່ອນຕູບເນາະ ຈັ່ງວ່າລອດຢູ່. ດຽວຊິເກືອປາກ່ອນພີ່ນ້ອງ ດຽວຊິມາເກືອປາພີ່ນ້ອງ. ມາເບິ່ງວ່າມື້ຄືນນີ້ນະ ພໍບອຍຫວ່ານຫົວອາຫານແລ້ວມັນບໍ່ມາພີ່ນ້ອງ ມັນເຫັນໄຟ ເຫັນໂຄມອັນນີ້ ອັນນີ້ ພໍເຮົາຍ່າງໜີແລ້ວມັນມາກິນ. ປິດໄຟແລ້ວຍ່າງມາສ່ອງເບິ່ງ ມັນກິນ. ປາມາກິນແລ້ວພີ່ນ້ອງ. ມາກິນກອບແກບກອບແກບຢູ່ເດ້. ຈຸ້ມ ມັນມີສອງຈຸ້ມ ຈຸ້ມໜຶ່ງນະມາກິນຢູ່ນີ້ ຈຸ້ມໜຶ່ງນະຢູ່ພຸ້ນ. ມາເບິ່ງໃກ້ໆເນາະ ມາເບິ່ງໃກ້ໆພີ່ນ້ອງ. ແບບຊວນກັນມານະພີ່ນ້ອງ ແບບບໍ່ຢ້ານເລີຍເດ້. ມາເປັນຝູງ ບໍ່ວ່າຊິຫວ່ານລົງແຕ່ໃນນີ້ລະ ເພາະວ່າປາມັນຊິໄດ້ຮູ້ບ່ອນຈຸດດຽວເນາະ. ໂອ້ໂຫ ຄວາມສຸກເລັກໆ ພີ່ນ້ອງ ມັນຄືການໄດ້ໃຫ້ອາຫານນີ້ລະ ມີຄວາມສຸກເດ້. ຍ່າງເສືອຍ່າງຄ່ຳເນາະ. ອາລິດມາຫວ່ານເນາະ. ມັກເລີຍ ມັນກິນເຂົ້າ ຄັນວ່າຊິອອກນາ ຫາເຂົ້ານັ້ນເຂົ້ານີ້ ກໍກິນແລ້ວກໍ ຄວາມສຸກຂອງຂ້ອຍກໍຄືນີ້ແຫຼະພີ່ນ້ອງ. ຄືບໍ່ເຫັນປານິນມາກິນນະ? ເຫັນຢູ່ເດ້ ປານິນມາແລ້ວ. ນີ້ ໂອ້ ເບິດ. ແລ້ວຈະຂຶ້ນໃນເມືອງຕອນສວຍ ຈັ່ງຊິຊື້ມາເປັນກະສອບພີ່ນ້ອງ. ອັນນີ້ຊື້ມາເກືອຊື່ໆເນາະ ຊື້ໃນເມືອງຈັ່ງຊິຖືກ. ປານິນນີ້ມັນເປັນປາກິນຫຼາຍເນາະພີ່ນ້ອງ ຫຼາຍຄົນວ່າລ້ຽງຕ້ອງເກືອຫຼາຍໆ ປານິນມັນຈັ່ງຊິໃຫຍ່. ປ່ອຍເຈັດຖົງພີ່ນ້ອງ. ບອຍປ່ອຍເຈັດຖົງເນາະ ຊື້ມາເກົ້າ ແຕ່ວ່າຕາຍໄປສອງ. ປາດຸກກໍຕາຍ ເສຍດາຍຢູ່. ມີປານວນຈັນພ້ອມ ກະແຖມ. ເລີ່ມອີ່ມແລ້ວຊຸມເພິ່ນ. ກາງເວັນລະເຫັນຄັກພີ່ນ້ອງ ເຫັນບໍ່? ມັນປົບແຕ່ມັນຍັງຢ້ານຄືເກົ່າຢູ່. ຍັງຢ້ານຄືເກົ່າຢູ່ພີ່ນ້ອງ. ຍັງຢ້ານຂ້ອຍຢູ່. ຍັງໄປພຸ້ນແລ້ວມັນຈັ່ງຊິຮູ້ນະ. ລອຍ ລອຍມາ. ອັນນີ້ນ້ຳພຸບ່ອຍເນາະ. ລອຍ. ມີຄວາມສຸກເດີພີ່ນ້ອງ ໄດ້ເບິ່ງ ໄດ້ນັ່ງແຍງເບິ່ງມັນເຕີບໃຫຍ່ເນາະ ເບິ່ງມັນອັນໃຫຍ່ຂຶ້ນນຳມື້ນຳມື້ເກືອ ແລ້ວກໍມີຄວາມສຸກເດີພີ່ນ້ອງ ເພາະວ່າມັນ ໂອ້ຍ ມັກລ້ຽງສັດ ມັກລ້ຽງປູລ້ຽງປາແນວນີ້ແຫຼະ. ກິນນະບໍ່ປານໃດດອກພີ່ນ້ອງ ຢາກຄືລ້ຽງຢາກເກືອນີ້ແຫຼະ ເປັນ ປັ້ນ ນັ່ງໃຫ້ອາຫານປາເບິດມື້ກໍໄດ້ພີ່ນ້ອງ ຄົນມັນມັກ ຢູ່ກັບທຳມະຊາດເນາະ. ມັນໜ້າຊິມີຫຼາຍກວ່ານີ້ພີ່ນ້ອງ ແຕ່ວ່າມັນບໍ່ມາ ຄືມັນຊິຢູ່ຝັ່ງນັ້ນ ໃສ່ ອັນນີ້ຄືບັນຍາກາດໃນບ້ານສວນຂອງລາວພີ່ນ້ອງເນາະ. ດຽວຊິຍ່າງເຂົ້າໄປສ່ອງເບິ່ງແມ່ແຍມລາວກ່ອນພີ່ນ້ອງ ເພິ່ນເອີ້ນໄປເຮັດຫຍັງແຫຼະບໍ່ຈັກ. ບໍ່ວ່າຖ່າຍຄລິບຊະກ່ອນ ຈັ່ງຊິຍ່າງເຂົ້າ ຈັກເພິ່ນເອີ້ນໄປຫຍັງແຫຼະພີ່ນ້ອງ ດຽວຖ້າເບິ່ງຄລິບໜ້າເນາະ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈເບິ່ງໂຄສະນາໃຫ້ແດ່ເດີເນາະ. ໄປແລ້ວ ສະບາຍດີ ພໍ້ກັນຄລິບໜ້າເດີພີ່ນ້ອງເນາະ. ດຽວຊິຍ່າງເຂົ້າໄປເບິ່ງຊ່າງອຳມາລາ ເບິ່ງແມ່ໃຫຍ່ອຳມາລາກ່ອນວ່າເພິ່ນເຮັດຫຍັງເນາະ.